କୁହ। हेलो आज्ञा भात खाइबा आस कुह। मस्का के दिए भात ହେଇଗଲା କୁହ। भाई तो पापा ठंडा जल्दी आला भात ହେଇଗଲା ତରକାରୀ ହେଇଗଲା କୁହ। अंडा और शाग भजा कुह। इंद्र साग अंडा और शाग भजा ହେଇଛି भात ଖାଇबा ଆସ। इंद्र साग बा एठी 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 अंडा भजा होଉଛି एठी ଶାଗଟା ହେଇଯାଇଛି ଏଟା ଶାଗ ଭଜା ଏଠି ଭାତଟା ଏଠି ବସିଛି ହେଲା। बाबा को डाक भात खाइबा आस। बाबा एपटे हैं? एपटे बाबा भात खाइबा आस कुह। ତରକାରୀ ହେଇଗଲା ନା ହେଇନାହିଁ। अन्नी ଶୀଘ୍ର କର ମୁଁ ଭାତ ଖାଇ ଭୋକ ଲାଗିଲାନି। ଆଉ କ୍ଷୀର ବସିଗ କେତେ ସମୟ ମୁଁ ଜଗିବି। ତମ କେତେ ଦବଳେ ଆଗ ତକା ଆଉ ଭାତ ଖାଇବି ଗରମ ଗରମ ଭାତ ଖାଇବି। ଶୀଘ୍ର ଅଣ୍ଡାଟା ଭାଜ। ଏଠି ଆର କିସ ବସେଇଛ ଦିରେ ତୁମର ଗ୍ୟାସ୍ गिलास ଦିରେ ଗ୍ୟାସ୍ ଚୁନି ସେଇଟା ଗୋଟେ ଗ୍ୟାସ୍ ଚୁଲି ଏଇଟା ଗୋଟେ ଗ୍ୟାସ୍ ଚୁଲି ଏଟା ଟାଙ୍କି ନା ଏରା टाइम रे बटांकी ସେଟା ଗ୍ୟାସ୍ ଟାଙ୍କି गिलास 500 टका ସେଟା 500 ଟଙ୍କା ନେଇଛି। ହଉ ହଉ।